ଇହାଦେ ଆମେ ବଡ଼ ଆଉ ତାକର୍ ଛୁଆମାନଙ୍କର୍ ନାଁ ଜାନିବା, ହେଲା। ଇ କୁକୁଡ଼ା, କୁକୁଡ଼ାର ଛୁଆ କେନ୍ଟା? କୁକୁଡ଼ା ଛୁଆ ଏଇଟା, ହଁ। ଇଟା କେନ୍ଟା କହ ତ? ହଁ, କୁକୁର ଛୁଆ କାଏଁ? ହଁ, ଇଟା କେନ୍ଟା କହ? ବିଲେଇ। ରହ, ଇ କହେବା, ବିଲେଇ ଛୁଆ କାଏଁ? ହଁ। ତମେ ଶଙ୍କର କହ ଏଇଟା, ଏଇଟା କାଇଁଟା? ମାଛ, ମାଛ ଛୁଆ ଆଦେ, ହଁ। ଇଟା କାଇଁଟା କହ? ହଁ, ବିଲେଇର ତା ଛୁଆ କେନ୍ଟା? ହଁ। ଇଟା? ହଁ, ତା ଛୁଆ। ଇଟା କାଁ ବୋଲସନ୍? କୁକୁଡ଼ା, କୁକୁଡ଼ା ଛୁଆ କାଏଁ? ହଁ। ତ ସିଲୁ କହେବୁ, ସିଲୁ, ହେଁ? କୁକୁଡ଼ା ଛୁଆ କାଏଁ? ହଁ, ଇଟା କାଇଁଟା? କାଇଁଟା ଇଟା ବୋ? କାଇଁଟା ଇଟା କହ, ଇଟା କାଇଁଟା ବୋଲସନ୍? ହଁ, କୁକୁର ଛୁଆ ଇଟା, ଇଟା? ହଁ, ବିଲେଇ ଛୁଆ, ହଁ, ଇଟା ମାଛ ଛୁଆ। ହେଲା? ହଁ, ଠିକ୍ ଜାଣିଛ। ପହେଲା, ହେଁ?